ང་ཏང་དེ་ནི་སྡུག་བསྔལ་ལས་དེ་ནི་རྒྱ་མཚོ་ན་ལྷུང་སུ་འདུག་མཁན་ཅིག་ཡིན་པ་ཡིན། སྡུག་བསྔལ་ལས་འདམ་བག་ན་ལྷུང་སུ་ཡོད་མཁན་ཅིག་ཡིན་པ་ཡིན་ན་སྡུག་བསྔལ་ལ་འཐེན་ཆ་ཅེས་བསམ་པ་ལ་རང་དང་གཞན་གཉིས་ཀ་ལ་སྙིང་རྗེ་ཡོད་པ་ཡིན་ན་ནི་དེ་ནི་སྡུག་བསྔལ་ལས་རྒྱ་མཚོ་ནས་སྒྲོལ་ཡོང་ཆ་ཅན་ཅིག། ཀ་བོ་ལ་གཉིས་སྡུག་བསྔལ་ལས་རྒྱ་མཚོ་ནས་སྒྲོལ་ཡོང་ཟེར་ན་རང་དང་གཞན་གྱི་སྙིང་རྗེ་ཤེས་པ་ཡིན། གཞན་སྡུག་བསྔལ་གཞན་སྙིང་རྗེ་རང་སྙིང་རྗེ་རང་སྡུག་བསྔལ་ལས་མནར་ཚུལ་པོ་ཤེས་པ་ཡིན་ན་ནི་དེ་ནི་གཞན་དེ་ནི་སྡུག་བསྔལ་ལས་དེ་ནི་བསམ་པ་ཤེས་ཏེ་ནོག། རང་སྡུག་བསྔལ་ལས་མནར་ཚུལ་གྱི་བསམ་པ་མ་ཤེས་པ་ཡིན་ན་གཞན་དེ་སྡུག་བསྔལ་པོ་ཅི་ཡིན་ཧ་གོ་མ་ནོག། ཅེས་ཞུས་པ་ཡིན་ན་ག་མི་ལ་དེ་ནི་ང་ཏང་ཅི་ནོག་ཞུ་ན་མཆི་མ་བིང་ངེ་དེ་མི་ལ་ཁྱེར་རེ་ཨ་ངོ་ཕྱོགས་སུ་མི་མཆི་མ་ཕི་ཆ་སོ་ཏན་ཏན་ཤེས་ཟེར་ནོག། ག་མི་ལ་མཆི་མ་བིང་ང་མེད་ན་དེ་མི་ཨ་ངོ་ཕྱོགས་སུ་མི་མཆི་མ་ཕི་མ་ནི་ཤེས་ཟེར་ནོག། རྡོག་རྡོག་ཅོས་པ་ནི་སྙིང་རྗེ་ཟེར་མཁན་པོ་ཨ་ངོ་ཕྱོགས་སུ་མི་ཨ་ངོ་ཕྱོགས་སུ་སེམས་ཅན་ནི་ཨ་ངོ་ཕྱོགས་སུ་དུད་འགྲོ་ཨ་ངོ་ཕྱོགས་སུ་སེམས་དབུགས་ཡོད་མཁན་ཅིག་གི་མཆི་མ་ཕི་ཆ་ཟེར་དེ་ནི་ཅ་ལག་ཅིག་ཡིན། སོ་སོང་པ་སེ་འདི་ང་ཏང་ངས་ཅི་ནོག་ཞུ་ཉམ་པོ་མདང་དེ་རིང་ངས་དེ་ནི་དམག་འཁྲུག་གི་དུས་ལ་འཛམ་བུ་གླིང་གཅིག་དང་གཅིག་བསད་དང་གསོད་པའི་དུས་ལ་དེ་ནི་ང་ཏང་ང་སངས་རྒྱས་བཅོམ་ལྡན་འདས་ཆོ་འཕྲུལ་གྱི་གསུང་རྗེས་དྲན་གྱི་ཆོ་འཕྲུལ་ལས་ནང་ལོགས་བ་དེ་ནི་སྙིང་རྗེ་སེམས་ཟེར་མཁན་པོ་རྒྱལ་སྲས་ཀྱི་རྒྱུ་ནོག་ཟེར་མཁན་ནི་དེ་ནི་གསུང་པོ་ཉམས་ལེན་བཅོས་པ་ཡིན་ན། རང་གཞན་ཆ་ཆ་ལ་སྐྱིད་པོ་དང་དེ་ནི་དུས་ནམ་ཡང་མི་ཚེ་བོ་མཐར་སྐྱེལ་ཡོང་ཆ་ཞིག་གཏན་འཁེལ་ཚར་ཡོད། ང་ཏང་ཅི་ནོག་ཟེར་ན་ང་ཏང་སྟོབས་ཤུགས་པོ་ཁྱེར་རེ་ང་ཏང་སྒོམ་པ་ཡིན་ན་ཀ་ཟུག་ཅིག་ལ་སྒོམ་དགོས་ཟེར། སྟོབས་ཀ་སྦྱངས་པ་ཡིན་ན་ཀ་ཟུག་སྦྱང་དགོས་ཟེར་འདི་གང་ཡོང་ཆ་རག་ག་ལ། རང་བཞིན་ནས་ཡོང་ཆ་རག། ཡོང་པ་ཟེར་ནས་སྟོབས་ཀ་ཟུག་སྦྱང་དགོས་ཟེར་ནོག་ཟེར་ནས་བསམ་བློ་བཏང་པ་ཡིན་ན་ཚང་མ་ལོག་ཟེར་དེ་ནི་མིག་ཐག་བཙུམ་ཟེར་དེ་ནི་བསམ་བློ་ཙ་པིག་ཅིག་གཏོང་། འཇིག་རྟེན་འདི་ཡི་ཀ་མི་ཞིག་སྐྱེས་པ་ཡིན་པ་ལ་སྲོག་ཆགས་ཤིག་སྐྱེས་པ་ཡིན་ན། ཚང་མ་སེམས་ཅན་སུ་ཞིག་ཡིན་པ་ཡིན་ན་དབུགས་ཉིད་ཡོད་མཁན་ཞིག་ཡིན་པ་ཡིན་ན། བསམ་བློ་ཡོད་ས་ལས་སུ་ཞིག་སྐྱེས་པ་ཡིན་ན་དབུགས་ཉིད་ཡོད་མཁན་ཞིག་ཡོད་པ་ཡིན་ན་ཚང་མ་སྡུག་བསྔལ་ལས་འདམ་བག་ན་ནུབ་སེ་ཀྱག། དང་དུས་རྒྱུན་དུ་ཚོར་ཡོང་མཁན་ཡོད་ཀྱག། བསམ་ཡོང་མཁན་ཡོད་ཀྱག། དམྱལ་བ་ཟེར་མཁན་ཞིག་ཡོད་ཀྱག་ཡོད་ཀྱག། ད་ལྟའི་དམྱལ་བ་གི་སེམས་ཅན་ཀུན་ལ་ཙམ་ཞིག་གི་སྡུག་བསྔལ་ཞིག་ཡོང་། ཀ་ཟུག་ཅིག་སྡུག་བསྔལ་ཡོད་ཀྱག་ཞུ་ཉམ་པོ་ཚ་ལ་ནི་ཚ་ཚད་མེད་མཁན་ནི་སྡུག་བསྔལ། གྲང་ལ་ནི་གྲང་ཚད་མེད་མཁན་ནི་སྡུག་བསྔལ། ཚ་ལ་ཚ་ཚད་མེད་མཁན་ག་ནས་འབར་ར་ཉམ་པོ་དེ་ནང་ལོགས་ཚང་མ་མར་ཁུ་ཙོགས་ཞུ་ཆ་ག་ནི། དེ་ཟུག་ཅིག་དེ་ནི་དེ་ཀུན་ནི་ལུས་སེམས་ཅན་ཀུན་ནི་མྱོང་བ་ཚོ། གྲང་ལ་ནི་གྲང་ཚད་མེད་མཁན་གཟུགས་པོ་ཚང་མ་དུམ་བུ་དུམ་བུ་འགས་ཆ་ག་ནི་དེ་ཟུག་ག་མྱོང་བ་ཚོ། དེ་ནི་ཅིག་འགྲོ་སོང་བཏང་ཆ་ཡོད་པ་ཡིན་ན་ཡང་དེ་ནི་སྨན་པ་ཀུན་ནི་ཨ་ཙི་ཅིག་བོར་གཏོང་།